रो ବଲି ଚଲା ଆଉ ଭଜା ପୋଟଳ ଭଜା କାଙ୍କଡ଼ ଭଜା ଆଳୁ ଭର୍ତ୍ତା ଆସନ୍ତୁ ଖାଇବା ମମି ହାତରୁ ଜଗନ୍ନାଥ ସ୍ୱାମୀ ଗାୟନ କରତାମୀ ଭବତମୀ ଖାଇବା Pet animal. Rabbit, hen, rat, dog, cat. The pet animal. ଆଉ କ'ଣ ପାଠ ବାହାର କର Vowel O. ଭାୱେଲ O. କର ଭାୱେଲ ଓ ଲେଖ କ'ଣ କ'ଣ T. T. E. R. A. B. B. I. T. Rabbit. Hen. H. E. N. Hen. ତାପରେ ପେଟ୍ ଆନିମଲ୍ ଆଉ କ'ଣ ଅଛି ରାବିଟ୍ ହେନ୍ ଆଉ rabbit, hen, ଆଉ କ'ଣ ଆଉ rat. ହୁଁ Apple. ହୁଁ Cool. ନାଇଁ ଠିକ୍ ତ ଲେଖ R. A. T. Rat. E. L. E. B. B. E. N. 11. 12. T. W. E. E. N. L. B. B. N. ସେତିକି 13. 13 14. 13 ଲେଖ 13. T. H. T. H. I.
N. Full. 1 4 14. 1 5 15. F. I. F I. F. T. Double A. N. 1 5 15. 1 cheating. S I S T double N. Sitting. 17. S C B E N. N T double N. Hello, 1 T 13. क्या 1 7 17. তারপরে 1 9 1 8 18. ওকে E I G 18 double E N. 1 8 18. 1 9 19. N I N E T double E N. 1 8 18. क्या 1 9 19. তারপরে 2 0 20. লেখো 20 W E N. কোন T W E N N N T T Y. yes very good ଦେଖିବା ଗଲା। ନାଇଁ ଗାଲ କ'ଣ ତମେ ପାଠ ପଢ଼ିବ ମୋତେ ଗାଲ ଆସନ୍ତୁ ସାଙ୍ଗମାନେ ଲିସନିଂ ଅଲ ଲେଖିଆ ବଡ଼ରୁ ବଡ଼ରୁ ସାନ। ଏଇଟା ଅଛି 10 10 9 9 ଅଛି 9 ତାପରେ 8 9 7 9 6 ଅଛି 6 ତାପରେ 5 ତାପରେ 4 9 3 3 ତାପରେ 2 ଅଛି 2 ତାପରେ 1 ଅଛି 1 ତାପରେ 10 10 10 ଅଛି 10 10 ଅଛି ତାପରେ 10 ଅଛି ଅଛି 9 ଅଛି ତାପରେ 9 ଅଛି ତାପରେ 8 9 ଏପଟେ 7 7 ଅଛି 7 ତାପରେ 6 ତାପରେ 5 ଲେଖো 5 5 ଅଛି ତାପରେ 4 ଅଛି ଲେଖো ତାପରେ 3 ଅଛି 3 ତାପରେ 2 ଅଛି ଲେଖো ତାପରେ ତାପରେ ଲେଖো ତାପରେ ଲେଖো 8 10 ଅଛି 9 9 9 ଅଛି ଲେଖো 8 7 ଅଛି ଲେଖো ତାପରେ 7 ପରେ 6 ଅଛି 6 5 ଲେଖो 4 3 ଲେଖो 2 क्या boleh ke? 1 ଅଛି Wah, wah, ya. Saya mau tiru. 10 10 ତାପରେ 10 ଅଛି 9 ଅଛି Naik. ତାପରେ 9. 8, 8, no. 7, no. 6, no. Air. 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 4, 4. 3, 3. ତାପରେ 3. 2, no. 1, 1. 10. 9. 9, 8, 9. 7, 9. 8, 9. 8. 4. 3. 2. 1. finish Finish.